နော်ဘုလည်းပဲလက်ဘိမှန်တစ်ခုရဲ့ဝတ္ထုပဲတဲ့ရှင်မောက္ကလမရှိတော့ဘူးဘုရားထက်6လစောပြီးတော့ပြိနေပန်ဆံပြီးရှင်မောက္ကလယူလာတာမဟုတ်ဘူးဘသူယူလာတယ်လဲဆိုပြိသက်ကြီးနာရဒမထေရှင်မောက္ကလနိဗ္ဗာန်ဝင်ပြီးတော့ရှင်မောက္ကလကဲ့သို့နတ်ပြည်ကိုမကြမှာကြတက်ပြက်ပြီးတော့ဟလာဟိုဘာလည်းမလုပ်တာလဲဟိုတိုးရစ်လို့တော့မပြောနဲ့သင်္ကန်းလုံးအကြည့်တယ်နော်ဟိုဒေသနာခရီးပေါ့ဗျာနော်ဗာခရီးလဲအဲဟိုမှာလဲတရားဟောမယ်ဟိုကဝတ္ထုတွေယူလာပြီးတော့လူပြည်မှာလဲပြန်ဟောမယ်ဒေသနာခရီးကြွတော်မူတာဂဝံပတိမထေရတို့ဟောဒီကူပြောတယ်နာရဒမထေရတို့ကြွသွားတာနာရဒမထေရကအဲ့ဒီဝါဝဝင်းရှိတဲ့သမီးကိုအတွေ့မှာမေးခဲ့ဟဲ့လေဘယ်ကောင်းမှုနဲ့ဒီရောက်တာလဲဆိုတော့ဒီသမီးလေးကပြန်လျှောက်တာတပည့်တော်ဒီလိုပါဗျာရာဇယောကဓာတုစီရီတော်ကြီးရဲ့ ठी တော်တင်ပွဲခွဲပါလေးကန်ချီတက်လို့သွားဒီလိုကွယ်လွန်ပြီးတော့ဒီပန်းကလေးမလူရသေးဘူးဖြစ်သောပုပ္ပစေတနာကြီးကျေးဇူးနဲ့ဒီရောက်ခဲ့တာပါအဲ့ဒါပြန်လျှောက်တော့မှနာရဏမထေရကလည်းပြန်ဆင်းလာဒီဘဝကြီးပြီးတာစရသကြောင့်မသင်္ဃာနာတင်တော်မူကြတဲ့မထေမြတ်အပါ900တို့ကလည်းအုပ်စုမကွဲသေးတဲ့အချိန်ဆိုတော့တန်ခါ900အစီဝေးမှာနာရဒမထေကပြန်လျှောက်တာပြန်လျှောက်တော့မှကသဗ္ဗမထေသူများကဟိဟိဒါလည်းပဲနတ်ဘိမှန်ဝတ္ထုတပုတ်ပဲသိမ့်မသားစရာကောင်းတဲ့ရှင်မောက္ကလံဘုရားလျှောက်တဲ့ဝတ္ထုမျိုးပဲအဲ့ဒီတည်းပေါင်းထည့်ထားပေါင်းထည့်ထားဆိုတော့ဒါဝိမာနဝတ္ထုတဲ့အဲ့ဒီလိုရောက်သွားတာပရိသတ်သင်္ဃာနာတည်ပြီးနောက်ဘုရားပရိနိဗ္ဗာန်ဆံပြီးတဲ့နောက်မှာဒါဖြစ်ပေါ်တာဟောတော်မူတာကတော့နာရဒမထေရနော်တန်ခါစီဝိလျှောက်လိုက်တော့တန်ခါစီဝိကလက်ခံပြီးတော့ပိရိကရှင်မှာတွင်ထားအဲ့ဒါနဲ့ကောဘတကီဝိမာဒဝတ္ထုဆိုပြီးတော့ဘုန်းကြီးတို့ပိရိကတဲ့ဒီကနေ့ဒီသဲလာတာအဲ့ဒါနဲ့ရမင်းကနန်းသတိစီဝိကြီးမှာသူပြောသွားတယ်ဘုဒ္ဓဝတ္တအထာယဥပ္ပေသံတိတထာဂတယတ္ထကံရက္ခရိတဝနာသက္ကံကိသံတိဒါယကမာတလီဟဲ့မာတလီအမည်ရှိတဲ့ငါရဲ့ယထာတဲ့တထာဂတတထာဂတခေါ်တဲ့ဘုရားရှင်ကိုယ်တော်မြတ်တို့သည်ဘုဒ္ဓမြတ်လာတောင်းတော်တတဝပေါင်းတို့ယထာယသူစီဝါအတွက်လောတိလောကသုံးဝေပုံသုံးပြီမှာဥပ္ပိသံဒီဝတပွင့်ထွန်ပေါ်ပေါင်းတော်မူကြပြီဆုံးစွာတကားယတရင်သောလေလောကကျိုးကိုသေဘုရောမူဖို့ပွင့်တော်မူကြတဲ့ဘုရားရှင်ကိုရောမြတ်တို့ရဲ့ဓမ္မကာရကရိတဝနာပူဇော်ခြင်းအမှုပြုရတဲ့အတွက်ကြောင့်ဘုဇကံပင်လူပူဇော်ကြတဲ့ပုဂ္ဂိုလ်ပေါင်းတို့သည်သေခာယူပါရောက်ဆက်ရှိတဲ့အာယုံ900ဖြစ်မြင့်မြတ်သာလွန်တဲ့လူပေါင်းနဲ့ရဒုက္ခတိဘဝဇတ်တော်ကိစ္ဆန်တီကောင်းသောမသွေရောက်ရှိတော်မူနိုင်ကြလေကောင်းသတည်ဘာသာမတလိအစေရစိတ်တံကာမဖလံဣဒံအပကမိကတံတေယံပုံညာဟောတိမဟာဖလံမာတလိဟဲ့မာတလိနီးရှိတဲ့ယထာတိပတ္တကြည့်လိုက်စမ်းပါပရိသတ်ရဲ့ကြားကဘုသူ့ကိုကြည့်ခိုင်းမာတလိဟဲ့ကြည့်စမ်းဘာကိုကြည့်ရမလဲရွှေတပံကိုကြည့်စမ်းနဲ့ဒီထက်မဲ့ကောသတကီတို့အဝိရှိတို့အကုန်လုံးလာတယ်ဟဲ့ကောသတကီဆိုတဲ့တသမီမင်းလမ်းကြည့်ရစမ်းဆိုတော့ဒကြားကမာတလိကြည့်ခိုင်းတော့မာတလိရင်ဘယ်ကမလဲဟိုနဂရိငါးသားကလည်းမနေနိုင်ဘူးကြည့်တယ်။ဟာတောက်တိုင်းမျက်လုံးတော်မနေပြီးမျက်မှောင်ကုတ်ပြီးတော့မေ့ကြည့်ရတယ်။အယောင်ကတောက်တော့လို့။ဘာသာမာတလိအစေရစိတ်တံကာမဗလံဣဒံမတလိမတလိနေရှိတယ်ယထာတိပတ္တရှုစမ်းမှာတော့အစေရလောလောအောဝေယကောင်းလစွာသောစေတလောလောဆန့်ကျင်စွာသောဣဒံကံမဖလံဤကံ၏အကျိုးကိုပတ်သက်ရှုလိုက်သမာအလုံးအောဝေကောင်းပြီးတော့အလုံးဆန့်ကျင်တဲ့ဒီကံ၏အကျိုးကို
ပါသာစီစဉ်ကုန်ကိုရှုလိုက်ဆံပါလို့သေကောဒေဝတမိတော်နတ်တော်ဆုရတဲ့တရားမင်းသည်မာတလိဓမ္မပါရထေယမာတလိကောရထာရေကောဝောစကရုဏာရှိတမေတ္တအဖြင့်မင်ကြတော်မူလိုက်ပါသည်တတိအဘဂံမိကတံတိယပုံညံဟောတိမဟာပလံမာတလိမာတလိမိရေဟေရာရိပတ္တရှုဇံပါလောအဘဂံမိကတံအနေငယ်ကလေးမြပြုလုံထားအပ်သောပရိသတ်၏အများကြီးပြုထားသလားအဘဂံမိကတံအနေငယ်ကလေးမြပြုလုံ၍ထားသောဒေယလူဘဝတ္ထုအစိုးစိုးသည်မဟာဘလံကြီးကျယ်မောမြတ်စွာသောအပုံညာပုံညာဘလံကောင်းမှုရဲ့အကျိုးသည်ဟောဒီဖြစ်လာတယ်ဆိုတာကတောင်းတဲ့ဉာဏ်သက္ကုဏဉာဏ်သက္ခုပြဉာဏ်မျက်စိဖြင့်ပတ်သက်စေစင်းကုန်ကိုရှုဆံပါလို့ဘေကောဒေဝနာမိတော်နာတုကိုဆိုရတဲ့တရားမင်းဒီမာတလိနာမသာရတိမာတလိခေါ်ရထားရိကောဝောစာကရုဏာရှိရှုမိန်ကြတော်မူလိုက်ပါပြီတည်းအဘဂံပိကတံဒေယံပုံညံဟောတိမာဘလံအနှဲငယ်ကလေးမြလုတ်ထားတဲ့ဒီကောင်းမှုဟာမဟာဘလံပုံညံအလုံးအကျိုးကြီးတဲ့ကောင်းမှုကြီးပဲကွာအဲ့ဒီကြီးကျယ်တဲ့ကောင်းမှုကိုသင်တို့တွေမစ္စေရမကရောထအိတ်တမကရောထမနာလိုဝန်တို့သင်တို့ဘာမှမဖြစ်ကြနဲ့သူပရိသတ်ကိုသူထင်းရတာနော်အဲ့လိုတရားနဲ့မထင်းလိုက်ရင်ဒီနဂရိငါးသားနဲ့ဒီတယောက်ဘယ်တော့မှတက်မှာမဟုတ်တော့သူတို့နှအုပ်စုမတဲလို့ရှိရင်ဟိုအထက်ပိုင်းကနတ်စစ်သူကြီး38ယောက်ရောဘာရောတရားမင်းရောသားတော်ကြီးတွေရောဒါမလွယ်ဘူးထင်တယ်နော်အဲ့ဒါကြောင့်တရားကထိန်းထားပေးတယ်ဟဲ့ကောင်မတွေဣသာမစ္စည်းယမပြင်းနဲ့နော်သူကောင်းမှုနဲ့သူဖြစ်တာဆိုတော့မှနဂရိငါးသန်းကငြိမ်သွားတာအဘဂံမိကတံတိယပုံညံဟောတိမာဖလံအဘဂံမိကတံနေငယ်ကလေးနာပြုလို့ရထားအပ်တဲ့ဒေယံအလုဒ္ဒနာဒီမာဖလံကြီးကျယ်တဲ့အကျိုးရှိတဲ့ပုံညံကောင်းမှုသည်ဟောတိဖြစ်လာတယ်ဆိုတာကိုပတ္တစေစေငုံကိုရှုပါတော့လို့ဘေကောဒေဝနာမိတ္တနတ္တဝဇောရတယမိနိဝောစကရုဏာရှိရှုမကြတော်မူခဲ့ပါပြီတည်းနာတိစိတ်တိပတနာမိအပကနာမဒက္ခိနာတထာဂတိဝသံဗုဒ္ဓေအထဝတန္တသာဝတိဘောတော်အရှင်တော်မာတလိမာတလိနေရှိတဲ့ဟဲ့ယထာရိတတ္တကတိဝမြတ်စွာဘုရားရှင်ကိုရောမြတ်မှာပဲဖြစ်ဖြစ်ထားဝါတို့တော့မဟုတ်ရင်တော့တတ္တသာဝကေတို့ဘုရားရှင်ကိုရောမြတ်ရဲ့တတိသာဝကရေမှာပဲဖြစ်ဖြစ်ပသနာမိစိတ်တည်းစိတ်ကသာတကယ်ကြီးညိုတတ်ကြမယ်ဆိုရင်ဒေဂိနာလူတွေကအပကနာမသေးသိမ့်တဲ့လူမျိုးဆိုတာနာတိနာသန္တိမရှိနိုင်ဘူးတဲ့ဘုရားကိုပဲဖြစ်ဖြစ်ပြည့်စည်ကဗုဒ္ဓကိုပဲဖြစ်ဖြစ်သာဝကတွေကိုပဲဖြစ်ဖြစ်သမ္မာသတ္တေနဘုရားကိုမပူဇော်ရရဲ့စေတီလေးပါးတစ်ပါးပါးကိုပဲဖြစ်ဖြစ်တကယ်ထီရောက်အောင်ကြီးညိုသောစိတ်ဓာတ်နဲ့မြတ်သာပူဇော်ကြမယ်ဆိုရင်အဲ့ဒီပူဇော်မှုကသေငယ်သောပူဇော်မှုဖြစ်စေကံမှုအကျိုးကျေးဇူးကြတော့ဘာဖြစ်လဲကြီးကျယ်နိုင်နေ။နာတိစိတ်တေပသနာမိစိတ်တကသရကကြီးညိုသောလုံဆောင်ကြမယ်လို့ဆိုရင်ဒေခိနာလူရင်းကအပကနာမသေသိမ့်တဲ့လူမျိုးရဲ့လို့နတ္ထိနာတ္တိမရှိနိုင်ဘူးလို့သက်ကောဒေဝနာမိန်တော်နတ္တကိုဆိုရတဲ့ကြာမင်းသည်သူဓမ္မယတေဝသဘာယတောင်းရီဓမ္မရှိနေတဲ့သူဓမ္မနတ်သဘေမှာအိမံဓမ္မကတဤဓမ္မကတာဒေသနာကောဒေသတိကရုဏာရှိရှုဟောကြတော်မူခဲ့ပါပေတည်း
एहि बादली अमहि भयो भयो महे माते गादा गादा दादा दुयो दुखो पुण्यना मौसयो बादली है मादली निशिरे यथारे एहि लागे फालो माया गारो दरुदी अमहि गारो दरुदी दादा गादा दादा दुयो भयो शिंकोरा म्या यथा दमुइरो रेगो भयो भयो अलो अलो महिमति पूजो जा भागों जो यामे डेडो ने सगा हे गजा कोई यामे सारे डेडोरी को आबादे या भयो भयो नटक योरा भयो लो देखा दे सोई अलो भयो भयो सु अलो अलो ऐडी गजा इन्हें ऐडी योरा तो ये सुलामनी सीरी का मां सोनो का भयालों समें ठाबना रे भया मफिर मी बड़ी दाई छावने लोगा ना छावने लोगा सब भयालों ये समें ठाबना बड़े ने बस संभीरे ना दिला वाले दो मां बाधा बना ले ऐ बड़े ने बस संभीरे लावाई मोबु ये बन ये दरन न पला उधर मां सोना भी जो सन्ने ये मां भया म्यां साये दी जोगला दी जोरा लाऊना को सुरा ये तरह न पाला उन्हें मधु बाधा बना ले स्वेरो ठा बना ले ऐसा जो बोलो बरेदाई स्वेरो जीरी को दुगा दिमाग क्यों होला दादा का दादा दुयो बियाजे गोरो मियाजे दादा मुरारी को यार जो मार्दा तो दे नी नी ठा बना ले जीरी तो सुनो ते चार कौन भी राव मा दादा अनेंगे मियाजे ठा बना रो जीरी कौन जू ये भी मो मार्दा तो जीरी बां शिशु अरे का गुने का डांट औरे को वीबीरे टेक दोसिया जी ढोना दुगा बाया ले ना सो बीरांगली भी या दुगा ले भी ए बीरांगली ले भी घाले घाई वादा बीजीरी दे उम्मे सो बीरो तू ये ढोना ही वामा तू ले भी बाजीरी दे ले बीरांगजीरी दशु ना बीरांगजीरी दशु सुरा निजे मामा कोजु भ मौरिया मेरे रे यावला जा रे वे भी नाचा भी मा यावला रा शिदीरांगो लाई डाउने जोड़ो दसुरा भेबा जोड़ो दसुरा भेबा बे टाइम भी का मा दसुमा मा भेबु ऐडा बेबली सोरे अया का मौरिया मेरे का रो भाठा बनाया लेलो सुरा कहने दासो इनो मिडवीली बे कुप्ता भेजी रो सुरा ना ना ठेमोगा जेजने मीदुई का उद्वाबीरा बेबली वामा मीदुई जीरी रे तसुद ऐसा सो ये ब्रेने बांसा बीरे ना ये तड़ा नबा दुमा दे मा मीबी माते तो जीरी रोबा जादू जीरी का शिशु मीदुई जीरी तसुद पीराऊ जीरी का तसुबो या ओ स्वेरोरी को या द्वारे कालेंगा मेने गंदारा मेनो गारा ऐरा सीरी मदेवे ने यरना चोटी ने नंदुए मधुरोगा ने गुगुए ठाजा ऐरी लो ये रजामे में बरेदा ये दुजारे स्वेरोगो बाबी ले सुलामनी सीरी दे मा ठेलाई सुरा मेरी मा सीरी सेजूती का बाउशीर ना देखरा नी या दीजा नो ये दावरे ना मा सीरी तसु सुरा आलो सीरी सेट तसु शीरा ऐरा ले बोले बे न्यों न्यों दादा का दादा दादू यो भैया शिंकोरो म्या ये दादा मुइरो म्या को आमे ही घरो दरुदी बियो अल्लो अल्लो महिमते बुझो जा भागों दो रे दाये बतू दाई दो नाले जामे गातू डामाना तबे माँ मजे मटे ने ना देखो दाई दो ने जगा दुगा बाउन्या ना मौसे यो दागरो अल्लों काउने निया मत कुटवा तो कहाँ बाउन्या ना मौसे यो बाउन्या ना काउमुरे तो औसे यो सुसाउने सोरा हा ऐसा ही बाउन्या ना काउमुरो को औसे यो सुसाउने सोरा भारी को सुसाउ मजाये बिना ठाउं बा बाउन्या ना काउमुरे को औसे यो सुसाउने ठाजेंदी भारी को सुसा देखा ने शून्य पर सेरी डॉट ही डॉट दिन सोना ढकेरो भारी ला सुगा
accumulate the meritorious deed, no? Kamburi la sura. And I didn't even. Kamu go su sao jin di, dukha go su sao jin me. Rita ji? Kamu go su sao jin di. And I need a lot, no? The bawa ubri. Have a little time on mobile. To the mother bawa, they da chia. However, my son jin me, yoro. Makamu go su sao jin di. อัถวะล่ะเอ๊ะถ้าอลุโลถั่วละเนี่ยนิยามถ้าเนชั่นแนลลอคอเนาะตบาวะอุบริถ้าแต่จารย์มานัตติวาริถ้าลุโลยาดล่ะเอ๊ะถ้าพระยาลุดาแล้วหมอจารย์มานัตติวาลุดาแล้วหมอลูรู้เยถ้าอัจฉิเสอะเดตบาวะอะไดดาผิดอ่ะตลอดลูรีก็อวิชชาทูล้นๆไม่ติ่ดเนี่ยพุทธะก็ดีนิยามมาดีอุบริดีโลชื่อเลยสุดาโกเปลี่ยนเปลืออยู่อ่ะ เนาะพยายามไม่ป่วยเลยดีอุบริหาชื่อดาเว้ยไม่ไล่ดาโลดานี่จักหรอเอ้อแล้วติสสันตะยามีดีปริตัยกะมาติชิอนันตะเนาะเบ็ดท่อมาไม่ป่วยผู้เมียนะชื่อพยายามไม่ป่วยเลยชื่อได้ป่วยเลยชื่อบาจ้องหลุโดไม่ติ่ตั่นจะตะเลยโลซะ because of ignorance always อาจารย์กาบาเนาะป่องดาเอ้อก็ติระกะกรมะพุทธะก็ดิสคาบาเปลี่ยนพอทุกข์ดา ဒီတော့ကိုဒီမှာနေရာမှာတခုတရားပြောသွားတယ်ဒုက္ခပုံညာနမုတ်စယောပုံညာနံဥစ္စယောကောင်းမှုကိုစုဆောင်ခြင်းသည်ဘာကိုစုဆောင်ဒုက္ခကိုစုဆောင်တာကိုယ်တော်ကဘုကစုဆောင်တဲ့ပုဂ္ဂိုလ်တွေကဒီကိလေဘာတွေကိုစုမိပြီချမ်းသာဒုက္ခကိုစုမိပြီချမ်းသာဒုက္ခဘယ်နှမျိုးလဲဆိုတာကိုယ့်အကိုယ်အနလိုက်လုပ်ယူဟုတ်လား ဘုရားသာနဲ့ချမ်းသာပြုမှာချမ်းသာလေးပါချမ်းသာအာမေချမ်းသာဘုရားသာကိုယ့်အကိုယ်ကိုကျေးဇူးတော်ခွဲစိတ်ယူနော်ဒုက္ခဆိုတဲ့ကြောင်းလေးမှာအများကြီးငါဝင်နေကောင်းမှုဆိုတဲ့စလုံးထဲမှာလည်းကောင်းမှုပေါင်းမြောင်များစွာဝင်မှုလားကာမဂရကုသိုလ်ယူပါဒနာကုသိုလ်အာယကောဂရကုသိုလ်မဲကုသိုလ်ဟုတ်လားဒါတွေအကုန်လုံးဝင်နော်အာဒါနကုသိုလ်သီလကုသိုလ်သမထကုသိုလ်ဝိပဿနာကုသိုလ်ဒီလိုတွေဝင်မှုလား ပေါ်ပန်းလို့တဲ့ကုသိုလ်ရေလူတဲ့ကုသိုလ်ရွှေလူတဲ့ကုသိုလ်ထီးတဲ့ကုသိုလ်ဘုရားတဲ့ကုသိုလ်မယေနံမတွက်နဲ့တော့ကုသိုလ်တွေအကုန်လုံးကပုံညဆိုတဲ့စလုံးထဲမှာအားလုံးဝင်နော်ကိုယ့်အကိုယ်ကွန်မန်ထရီလုပ်ယူကြဒါကြမ်းမင်းကတော့ဆမ်မာရီပဲပြောသွားနော်အားလုံးပရိသတ်ကတထွာပြရင်ဘလောက်မြင်တထွာပြတကောင်မြင်နေတာပေါ့ဗျာဖြူတီဆိုတဲ့သခင်တို့မိုင်မောင်းကလေးလောက်မြင်ပြမှာပေါ့ဟဲ
အကယ်၍မြတ်မေကုသိုလ်ကိုစုဆောင်ထမ်းမိဟိုဘက်ကဘာဒုက္ခဖြစ်လာလဲ။နိဗ္ဗာန်ဒုက္ခဘောဗျာဟုတ်လား။အကယ်၍ဇန်ကုသိုလ်ကိုစုဆောင်ထမ်းမိဟိုဘက်ကဘာဒုက္ခဖြစ်လာလဲ။မြတ်မဒုက္ခဖြစ်လာမှာဘောအဲ့ဒီလိုလေသိသွား။ကုလိုဒါနကုသိုလ်ပြုထားရင်ဘာဒုက္ခလဲ။ဒေဝဒုက္ခဖြစ်လာမှာဘောဟုတ်လား။အဲ့ဒါဆိုရင်ပရိသတ်ခွဲလို့ရပြီပေါ့။ ဒုက္ခပေါညာနမောဇယောပေါညာနကောင်းမှုတွေကဥဇယောစုဆောင်စုဆောင်လို့နေခြင်းသည်ဒုက္ခဒုက္ခဥဇယောချမ်းသာဒုက္ခကိုစုဆောင်နေကြတာပါပဲရဲ့လို့တေကောဒေဝနာမေနောနတ္တကိုစုရတဲ့တရားမြင့်သည်ဣမံဓမ္မကတာဣဓမ္မကတာဒေသနာရောကိုသူဓမ္မယံဒေဝသဘာယံသာဝတိနာမရှိနေတဲ့သူဓမ္မနတ္တပင်မှာ ເດດີກະລຸນາຊິຊູຫໍຈາດໍຫມູ່ແກ່ບາບີເດດີເດດະເດນິພຸດທະສາພິທະເມສິດທະມັນພະລັນເສດໍປະນິທິເຫດຸຫິຕັດຕະເກສັນຕິທຸກະໄຕມາດະລີເຫມາດະລີມີຈິດເດຈະຖາເດບອນຕ້ອງອະຈິນໂນ ဒိဋ္ဌံဒေသသတ္ထေရှံမြတ်စွာဘုရားကိုပဲဖြစ်ဖြစ်နေပုတေသာဘိနိဗ္ဗာန်စံပြီးတဲ့ဘုရားမြတ်စွာတို့ရဲ့ကိုယ်စားဓာတုစေတီဓမ္မစေတီဥဒိတစေတီပရိဘောဂစေတီဆိုတဲ့စေတီလေးပါးတပါးပါးမှာပဲဖြစ်ဖြစ်စိတ်တည်ကြည်ညိုသိမှသိကပူဇော်တဲ့စေတီကသမေအတူမြထားနိုင်ကြမယ်ဆိုရင် ဖလံရရှိတဲ့ကျုပ်တရားကလည်းသမန်အတူမြပါပဲ။ဟိဆိုရိုက်ပါပြီ။ဇောစေတောပဏိတိဟေတု
Mimi do ye sleep that go calls on Saudi Nanjare, so that Jong Jong. See dog bunny dee. Rita Yvarele? Eh, cause they go Saudi Nanbu, wait long ye jibare. Shooting a man, Lunai, however, man, Lunai, no? Shooting a Lu, beat up, Erisha go, however, love the water time, let the new woman. However, Lu, beat up, shooting a lot of water time, let the new woman. Ejida got off, sick who comes on Saudi Nanbu, Balidoga, sit up and need dee, Madele? Eh. Say that Banidi head to me, be to the thing, or go to the South Dean Nigel, so that he had jumped with John Nalajim. That I lose your number, that the one do the Duke Dane, Lupon Naya, Nevan Dino, Duke de Bawazado, Kesandi, Kazamato, He my Damaga, Tai, Damaga, Dinarago, Dowdy Napa, when he doubted the Nadu Yaga. Dudamayan, the Wadamayan, Dudamakor, and Nathanima. Did the Diguru Nashida Mida Avian Hoja or Mugababi the D? The Jahore Eri Diago. Ashenda Radama de Dumiaga, Nabi, and Le Doyenet. Koda Degi, Nathamiga, do it so, Bido, Mimia, Mada. Bide Kajarama, Madaligo, Taman, do it so, Bido, Ma, confirmably, a debut, ya, all you. Bido, my Ludi, Bian Senna, de Kato, Ashenda Radama dega. Shima Kadava, Gautone, Vangara, Shimedo, ah. Ari Titim Wagi Bima Layout Jaroma Nangaro Shimya Naya Doga Gai Shimagalan yet we mana wodu say in emma di goda digi wodu guba teta soda diganidi bonido yashi lagera Raja Alo Diganinya Najajare Deyaha Sidiya Buza Deya Adobadi Adina Yoman so yin goda degi we mana wodu The Gamu Yim Badu Holland so ye Dudama Natabe Ma the Jamin Hora Era the Jadaya that they gonna allow Najaja Bibi Oido Deja Mahogga the Javu Pitabare no eh Alanoda Dragoni the Janegwa Nabri that Balam Lamle the Jaya Navga Gunaga Hala Bibya Yi Leo Yo Biro Bibya Yanviro Bao, Negari Nada Yo, Donse, Kwanabado, Nashidu Jiri Yo, Duya Dano Jiri Yo, the Miro Jiri Yo, Vido Ayat Limi Naga, Song Show De Bale, Loka Bala, Namini Liva Yo, Ari the Jami, Deja Wemale, Duru Dejare, Zarada Mini Bale, Yada Yoga, Dadu Zirido Ji, Tiro Demwemale, Ari Nadu Ekong Dejare. เอไรอย่างอาลโลนตะยาวิมานัตติวาริโกบ่งี้တော့ဟောဒီစီရီတော့ရှင်နေပါစီရီတို့ကြီးရဲ့ဓီတော်တင်မဲ့လာရောက်ကြီးနုဖို့အဲ့ဒါဘိပါရေသမန္တာဆက်ကွာလေးသူအတ္တရာကိစ္စန်သူဓေဝတာကဲအာလောနောသူတော်ကောင်းနေပြည့်ပြည့်စုံပါပြီမေတ္တာနေကောင်းပါဗျာကဲအာလောမေတ္တာပို့ရဟောစိတ်နှပြဟေးယံကောချမ်းသာကြပါစေ ก็สิ้นนะเพียเพียงกว่าฉันตาจะบาสิก็สิ้นนะเพียเพียงกว่าฉันตาจะบาสิเมตตานะลองก็สิต้องช่วยเปลืองจะบาสิ Yeah.
ပုညတမ္မတေသနသညိတံတေနသဗေဒုက္ခယံဒုဇနာအိဋ္ဌသမေကိနောမေမယဒေသကပြသောတရားဟောဆရာငါသည်ဓမ္မဒေသနာသင်ညိတံကောသတကိဝတ္ထုနှင့်တွဲဖက်ပြီးဟောစီရိယပူဇာဆိုတဲ့ဓမ္မကတာဒေသနာတော်ကိုထောက်ပြန်ငါဟောဆရာခြင်းနှင့်ဆက်ရှင်သော ยมาปัญญาอัจฉิตมตานาเตยอสุติหูตาปัญญกริยากุโตทุกข์เตสิตังเตยโลลัญญุตาญุตมิญญะอะตวะจูซะภิสีปุละยะบาเวภิตองเมหิติเตยชิกเกสิกะวิญญะติตินทะรังเสมปริตะปองโตติลิยมาปัญญาอัจฉิตมตวะนาเตยนาจะยะเรภาวนาปัญญกริยากุโตทุกข์ เตสิตังกังสวามะตวยสีภูมิยะบาเวภิเตนะโตทุสีภูธรรมทานะธรรมทวานะภาวนามะยะปัญญกริยากุโตทุจังตะเวลวยยะยะนะอะภะภะภะมะจวนกะเวอุทธังลงสงกังทะสนะตะยะนะปริตะนิตะกวะตัตตวะหุนะลุภิมาบ้องญะสวาโตติไอฏะตะเมกีโตมิมิโตลุลาตองตะอะทา ကောင်းကျိုးချမ်းသာအိဋ္ဌအတွေ့အကျင့်တည်းအမင်္ဂလာပေါင်းတို့နှင့်ပြည့်စုံကြကုန်သည်ဖြစ်၍ဒုက္ခယံဒုယနေ့ကစနိဗ္ဗာန်ရသည့်ဘဝတိုင်အားစိတ်ရွှင်လန်းရွယ်ကြံကြံမာမာချမ်းချမ်းသာသာရှိတော်မူကြပါစေကောင်းသတည်း ပေါင်းတို့ခင်ဗျာနိုင်ငံကျော်မဟာဓမ္မဂတိကအက္ခမဟာပါဏိတသဘေယိန်တော်ရတိရခုဆရာတော်ဗဒ္ဒန္တညာနိဒ္ဒရာဟောကြားတော်မူသောတရားတော်များကိုဓမ္မဒါနပြုလို့လိုပါလျက်ရန်ကုန်မြို့အမှတ်163ဘိုးစွန်ဘက်လမ်းစူပါဟိုက်ဒေသတွင်ကူးယူရရှိနိုင်ပါကြောင်း မမေဆွေပေါင်းတို့ခင်ဗျာနိုင်ငံကျော်ဓမ္မဂတိကဆရာတော်ကြီးများဟောကြားတော်မူအပ်သောတရားတော်များကို
Siri Lisa Dabja Miafi, where you puzo lobali, Amatia Chausato, Boston Bella, Suba Hite Dan Dundwe, Yashine Bajao, Fo, Tonyate, Ninga, Nichao, Honle. Bottle.
ပုဂ္ဂဝန်နမိတ်ကြီးတို့ဒီလေဒါသာဆင်းအယားကခြေဝန်းကျင်တိုင်တိုင်းရဲ့လုံမြတ်တော်ကျက်တည်းအစုတို့ရောက်ရှိကြရပါတော့တယ်ရှင် ရွှေစင်နဲ့လိုလက္ခဏာတော့ခြင်းငယ်အသွေးသွေးလို့ဖြင့်တင့်နေစွာမြတ်စွာဘုရားလောင်းတော်လေးမဲတော်ဤဝါကြတဲ့အတွင်မှာဟောမြင်တော်မူခဲ့ပါလေအလောင်းတော်ဖောင်းမြင်နေတဲ့ကြိုင်နဲ့ပုဂ္ဂဝန်နမိတ်ကြီးတို့ဒီလေခြေရှားစွာဖြစ်ပေါ်နေကုန်ပြီအလောင်းတော်သည်ရောက်အရတော့စကားကိုကျုံးဝါမျက်စုတော့အခါဇမာနတ်လူတို့ဒီလေကောင်းကြီးဩဘာပေးကုန်ရပါတယ်ရှင် Thank you.
ဒီမှာအလုံးစုံကိုအကုန်စင်သိမြင်တော်မူပြီးမင်္ဂလာပါကိုအောင်မြင်တော်မူတဲ့
တမ္မာတမုဒ္ဒမြတ်စွာဘုရားဖြစ်သူရောက်ရှိတော်မူခဲ့ပါသည်ရှင် ဟောကြတော်မူခဲ့ပါတယ်ရှင်ကေသနာနေကုန်အဆုံးမှာတော့အရှင်ကိုးနေညသည်သောတာပတ္တိဖြစ်၌ဤကံကောင်းကြီးဩဘာပေးနာများသည်ဘဝတ္တိုင်ပြန့်တက်ကုန်ပါစေသတောင်းသောလောကဓာတ်တိုက်တူသည်လည်းကြုံပြီးကံကေသနာတော်ကြောင့်ဖြစ်ပေါ်သောအယောင်အလင်းတို့သည်လည်းနတ်မြတ်မာတို့၏အာနုဘောကိုတာလွန်၍ထင်ရှားစွာဖြစ်ပေါ်ခဲ့ပါတည်းရှင် Mahabodhi, Aunyin Pya, Adya Chana, Satama
ဝိယဓမ္မသင်္ခါရယုပြင်ပေးရသမျှသင်္ခါရတရားတို့ဖြစ်စည်းခြင်းသဘောရှိကြလေကုန်၏အပမာရိဏတံပါရိထမမေ့မလျော့မပေါ်မဆာတော့သတိတရားဖြင့်သင်ချစ်သားတို့သည်ကိစ္စပြီးအောင်အာထုတ်ကြကြကုန်လောဟုနောက်ဆုံးမှားကြတော်မူကပြိဋိနိဗ္ဗာန်ဆံယူတော်မူပါတည်းရှင် Jangan lupa
Thank you.